صعبة أو يعني打不进王德瑞吧。
永远在那里啊。ไม่ได้ไม่ได้
过吧。ये नहीं पड़ेगा बाबा भी बाबा ये नहीं पड़ेगा कोट ओ बाबा ओ बाबा हां ओके फाइव फोर बा कोटा भाई फोंस တို့ လည်း မရ ဘူး ဘောကြီး ကိုတက် ပါ ရေ ဘောကြီး ကိုတက် ပါ ကြောင်ပါလေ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 ကြောင်ပ
จ้องแจมาดิเสียวบ่าชิเซเซอดอสิออบ่าชิซางายาเปียวบ่าเปียวเปียวเซเลมาดีบ่าเซเลชิบ่าเซเวนติบ่าเปียเซฟเซฟมาเนาะไอ้เนี่ยเซฟมาโอเคมียาจิโกเฮ้ยโอเคดีกว่าบลาดเนาะเนี่ยเอาไว้ชิมดิจ้ะเนี่ยเนี่ยซาบิชิมดิค่ะยาเอาไว้ชิมดิจ้ะไอ้โหลแกยาจิโกต้องเดี๋ยวต้องมาดูกันชิซันเนี่ยเอาปริตัญญามิงลาบะอ๋อตรงนี้ตรงไปยัดสับไปเด้ย้อนนี่บีดิยาอยู่อ๋อจนเปลี่ยนเอาล่ะไอ้ปั๊กคัดได้นี่เว้ยเปลี่ยนเอาล่ะวันนี้เปลี่ยนล่ะเปลี่ยนล่ะพี่กูเปลี่ยนตัดว่ะไม่ดีล่ะป่วยสิโหลไม่ดีล่ะไม่ดีล่ะเปล่าเว้ยป่ะมาเซเว่นสิบาเซเว่นสิบาเซเว่นสิบาเฮ้ยอะไรอ่ะเนี่ยกับลูลีบักก็ถูกเลยครับถูกอ่ะตามมานี่มาดู7 over ครับ7 over 7 overนาน7 7 over 7 over เว้ย7 over 7 over เว้ยนาน77 over เว้ยยาจิโกเฮ้ยเอ8 7เนี่ยควินชิงไว้อยู่นะ8 77 8 บา
Thank you.
ော့ထုံးနိုင်မယ်ဆိုတော့ပြေးရမှာအဲ့ဒါလေးပဲလို့ကင်မရာကောင်းတဲ့ဆော့တယ်ဒီလက်ဖိုက်ပေါ်နေတယ်ခင်ဗျာလေးဟေးဘယ်နေပြီးပြီးနေပြီးပါတော့ဟောတွေ့နိုင်မှာအာကဘာဘယ်လိုတွေ့ပါမနေ့ပိုင်းနည်းနည်းဖြေလေးဘာမှမဟုတ်ဘူးလို့လေ
ကိုမတော့ဘောလားမဟုတ်ပါဘူးကိုမနေမပေါ်ဘူးဗျာခေါင်းကစုပ်နေတာမသိဘူးဟုတ်ဝင်လာတာမကြသေးဘူးနှစ်ပတ်လောက်ပဲရှိပြီလေဟုတ်တမ်းပါဟုတ်တမ်းပါဗျာကောင်းမှမပေါ်ပါဗျာဒီဟာစီမိုးရတဲ့ဓာတ်ရောဗျာအမှန်ဟုတ်တယ်ဗျာတော်တင်လို့လည်းစီမိုးလို့ကိုတော်မလို့ပါဘူးစီမိုးလို့ကောင်းတာကောင်းပါပါစီမိုးကောင်းမှပါတယ်ဗျာလာကြည့်ပါရှေဟုတ်တယ်မာဟာယူပါဟေးရပ်ဟုတ်ပါဆိုင်တော့အားတာကြဘယ်လိုမေရောဟာယူပါပြန်ဝင်လာတယ်ဟေဟုတ်တယ်မှာဗျဟုတ်ကြပါဘာမှလည်းမတက်လို့ဗျာဘာမှလည်းမပေါ်ဘူးရေးရလားမပေါ်တာလားမသိတော့ဘူးဟောက်ဝဲHey!
ဒီဆုံးသွားပါပြီ။ဒီဆုံးသွားပါပြီဗျာ။ဒီဆုံးသွားတော့တိန်ဆုံးသွားတာပေါ့။ရှုံးနေတဲ့ရင်ဆိုင်နေရာကျွန်တော်ပါ။အမီလေးလား။ဘာလို့မင်္ဂလာပါဗျာ။အမီလေးလား။လက်ပြညာကိုနိုင်လိုက်မှာကျွန်တော်စုံရမယ်နော်။လက်ပြညာကိုနိုင်လိုက်မှာ။ကျောင်းကြီးကဒီကွဲဘယ်လိုမျိုး။ဟိုကပို့စီတင်ပြီးပြောင်းမယ်နော်။ဒါကြောင့်မင်းနေ။ဘာလို့မင်းဒီလောက်ပါပဲ။အားလုံး